ໂອ້ໂຫ ຄົນຖືວ່າເຍອະມາກເລີຍເນາະ ຄົນເຕັມເລີຍເນາະ ສະພານເນາະ. ໂອ້ ລົດໄຟມາ. ໂອ້ໂຫ ສວຍງາມ ພະລາມ 8 ສຸດຍອດ. ວ້າວ ມີຄົນມາຖ່າຍຮູບຕົງນີ້ເຍອະເລີຍເນາະ ເພາະວ່າ ວ້າວ ນີ້ຄືກຸງເທບມະຫານະຄອນເນາະ. ວ້າວ ຍອດເລີຍ. ຄັບ ສະບາຍດີ ພົບກັບຊ່ອງ Channel ຄືເກົ່າເນາະທຸກຄົນ. ຕອນນີ້ບ່າວເພິ່ນກໍຢູ່ໃກ້ກັບສະຫຍາມສະແຄເນາະ ຫຼືວ່າສະຫຍາມ ແຍກປະທຸມວັນເນາະທຸກຄົນ. ດຽວຈະພາໄປດູດ້ານໜ້າເນາະ ເປັນແຍກ ຄົນເຍອະມາກເລີຍເນາະ. ພ້ອມແລ້ວໄປດູໄປຮັບຊົມພ້ອມກັນເລີຍ. ນີ້ເນາະ ຕົງນີ້ກໍຈະເປັນແຍກປະທຸມວັນເນາະທຸກຄົນ ໃກ້ກັບສະຫຍາມສະແຄ ຫຼືວ່າສະຫຍາມພາຣາກອນ. ໂອ້ ລົດໄຟ BTS ເນາະ ຫຼາຍຊັ້ນເລີຍ ດູໂພງດ້ານບົນດ້ານລ່າງເນາະ. ດຽວເຮົາຈະໄປດູເນາະ ຕົງນີ້ ໂອ້ ສຸດຍອດ ອະລັງການເລີຍທຸກຄົນ. ດູເນາະ ຄົນພຽບເລີຍ ດ້ານບົນເນາະ ສະພານ ເຂົາທຳເຊື່ອມຕໍ່ສະຫຍາມສະແຄ ຫຼືວ່າໄອຄອນສະຫຍາມເນາະ ເຊື່ອມຕໍ່. ດຽວໄປດູເນາະ ສຸດຍອດເລີຍ ລົດເຍອະມາກ ຕິດ. ໂອ້ໂຫ ສຸດຫຼູເລີຍ ດູນະ ລົດເຍອະເນາະ. ທາງລົດໄຟທຸກຄົນ ສ້າງໄດ້ໄງເນາະ ສອງຊັ້ນສາມຊັ້ນເລີຍເນາະ. ໂອ້ ມີງານເນີ ໂອ້ ມີງານໄຫຼກັນເນາະ. ນີ້ບັນໄດເນາະ. ໂອ້ ຄົນເຍອະມາກເນາະ ດ້ານບົນ. ທີ່ນີ້ມັນມີງານໄຫຼເນາະທຸກຄົນ ຄົນເຍອະມາກເລີຍ. ໂອ້ ມີເດັກ ສວຍງາມເລີຍເນາະ ເຂົາໃສ່ຊຸດເຕັ້ນລຳກັນຫຼືເປົ່າ? ຍອດເລີຍ ລົດໄຟ. ໂອ້ໂຫ ຍອດເລີຍ ໄຟເນາະ. ໂອ້ ສວຍງາມຢູ່. ນີ້ເປັນ ເຍອະມາກເລີຍ ສະພານ ຍອດເລີຍ. ດູທຸກຄົນເນາະ ອະລັງການງານສ້າງມາກເລີຍ. ມີແຕ່ຊາວຕ່າງຊາດເນາະ ເຫັນດູການເຕັ້ນໃນລາວເນາະ. ໂອ້ໂຫ ຄົນຖືວ່າເຍອະເລີຍ. ເດີເນາະ ໂນ່ນເນາະ. ເຕັມເລີຍເນາະ ສະພານ. ໂອ້ໂຫ ຄົນຖືວ່າເຍອະມາກເລີຍເນາະທຸກຄົນ ເຕັມເລີຍເນາະ ສະພານເນາະ. ໂນ່ນ ລົດໄຟມາ. ໂອ້ໂຫ ສວຍງາມ ພະລາມ 8 ສວຍງາມພະລາມ 8 ເລີຍທຸກຄົນ. ລົດໄຟວິ່ງ ລົດໄຟ BTS ເນາະ ສະຫຍາມ ສະຫຍາມສະແຄວ. ຄົນຖືວ່າເຍອະມາກເນາະ ນັກທ່ອງທ່ຽວ ຫຼືວ່າຊາວຕ່າງຊາດເນາະ ເຍອະມາກເລີຍ ມາທ່ຽວກັນຈຸດນີ້ເນາະ ເປັນຈຸດສູນລວມເນາະ ເດີນຫ້າງບ້າງເນາະ ທ່ຽວຊັອບປິງເນາະ. ລົດໄຟທຸກຄົນ ໄປແລ້ວ. ຫຼາຍແຍກເລີຍເນາະ ລົດໄຟຕົງນີ້ ມັນເຍອະມາກເລີຍ ເຕັມແທບແຕກເນາະ ເຕັມຄາລາເບວເລີຍ. ມີຊາວຕ່າງຊາດກໍມີເນາະ ຊາວໄທເຍອະເລີຍເນາະ ໄວລຸ້ນກໍເຍອະເລີຍ ໄວລຸ້ນໄທ ເຂົາມີງານເນາະ ຢູ່ເນາະ. ດູເນາະ ມີແຕ່ຄົນຫຼໍ່ໆ ສວຍໆ ທັງນັ້ນເລີຍເນາະ ເດີນ ໂອ້ ເຕັມເລີຍ. ມີແຕ່ໄວລຸ້ນທັງນັ້ນເນາະທຸກຄົນ ທັງຊາວຕ່າງຊາດ ຊາວໄທເນາະ ເຍອະມາກເລີຍ. ຕົງນີ້ເປັນຈຸດລວມເນາະ ຊອບມາທ່ຽວກັນເຍອະມາກພໍສົມຄວນເນາະທຸກຄົນ. ດູ ໂນ່ນກໍມາລົດໄຟ. ໂອ້ ດູທາງລົດໄຟທຸກຄົນ ຕົງນີ້ສຸດຍອດເລີຍ. ສາວຕ່າງຊາດເຍອະເລີຍ. ຈຸດນີ້ເນາະ ຊົມວິວຈຸດນີ້ກັນ. ໂອ້ໂຫ ສວຍງາມ. ໂອ້ ລົດຕິດ ວ້າວ ລົດຕິດຍາວເລີຍທຸກຄົນ. ແຍກປະທຸມວັນເນາະທຸກຄົນ. ເຂົາຮຽກອະໄລເນາະ ສະຫຍາມສະແຄວເນາະທຸກຄົນ. ໃຜຮູ້ກໍຄອມເມັນມາບອກດ້ວຍເນາະ. ວ້າວ ແລ້ວລົດໄຟມາພໍດີທຸກຄົນເດີ ສອງສາມຊັ້ນເລີຍເນາະ ຕົງນີ້ສຸດຍອດ. ວ້າວ ມີຄົນມາຖ່າຍຮູບຕົງນີ້ເຍອະເລີຍເນາະ ເພາະວ່າຕົງນີ້ຈະເປັນຈຸດທີ່ສວຍງາມເລີຍເນາະ ທຸກຄົນຖ່າຍຮູບ ຖ່າຍວິດີໂອເນາະ ເໝາະກັບການຖ່າຍຮູບເນາະ. ວ້າວ ເດີນພຸ່ງພ່ານເລີຍເນາະ. ສາວກໍຫຼາຍເນາະ ມີແຕ່ສາວສວຍໆ ມີແຕ່ໄວລຸ້ນເນາະ. ວ້າວ ວ້າວ ນີ້ຄືກຸງເທບມະຫານະຄອນ. ວ້າວ ຍອດເລີຍ. ອ້ ດ້ານບົນກໍມີວະ. ໂອ້ ສຸດຍອດມາກເມືອງໄທ ສະຖານທີ່ທ່ອງທ່ຽວເຍີະເນາະ ເມືອງໄທ ແທບຈະມີໝົດເນາະ. ນີ້ ຄົນ ຖ່າຍຮູບກັນ ຊິນັ່ງຫຼິ້ນລົດໄຟວ່າ. ຄົນຫຼັ່ງໄຫຼກັນມາທີ່ນີ້ເນາະທຸກຄົນ ສະຫຍາມ. ໂອ້ ນີ້ ວ້າວ ເຍີະມາກເລີຍ. ລົດໄຟດ້ານບົນດ້ານລ່າງມາ. ສວຍງາມ. ຖືວ່າເຍີະມາກເລີຍເນາະທຸກຄົນ ເປັນຈຸດລວມເລີຍເນາະ ມີແຕ່ໄວລຸ້ນຊາວຕ່າງຊາດເນາະ ຊາວໄທ ມາທ່ຽວກັນ. ດຽວຄລິບນີ້ເນາະ ບ່າວມ່ອນກໍຊິຂໍຈົບໄວ້ພຽງເທົ່ານີ້ເນາະ. ຝາກກົດໄລ ກົດແຊ ກົດຕິດຕາມເນາະ ສິ່ງສຳຄັນເນາະ ເບິ່ງໂຄສະນາໃຫ້ບ່າວມ່ອນດ້ວຍເດີເນາະທຸກຄົນ ເພື່ອເປັນກຳລັງໃຈເນາະ ໃນການທຳຄລິບຕໍ່ໄປເນາະທຸກຄົນ. ຈະທຳຄລິບດີໆເນາະ ໃຫ້ດູເລື້ອຍໆເນາະ. ຄລິບນີ້ກໍຂໍຈົບໄວ້ພຽງເທົ່ານີ້ເນາະ. ສະຫວັດດີຄັບ ສະບາຍດີເນາະ ພົບກັນໃນຄລິບຕໍ່ໄປເນາະ ບາຍບາຍ. ລົດໄຟມາອີກແລ້ວ.